Tappurī dvattiṃsa dvādasa sahassakī. Tiṃsattarasahassāni namāmi sirasāmahaṃ. Appakavaḷukakiṅṅanantaṃ nibbuttajina tisaddhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Sambuddhe dvattiṃsa dvādasasahasakī. Tiṃsattarasahassāni namāmi sirasāmahaṃ. Appakavaḷukakiṅṅanantaṃ nibbuttajina tisaddhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီသံ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိစိန်နှင့် နှစ်ကျိပ်ရှိစုကုန်သော သမ္ဗုဒ္ဓေသ တစောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ ဒွါရသင်္သသဟဿကေ နိဗ္ဗာန်ကိန်းအောင် ဆက်မွေလျောင်းသည် 12000 ကုန်သော သမ္ဗုဒ္ဓေသ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ သစ္စာသတ္တသဟဿနိ သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေသ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ အကျွန်ုပ်သည် တိရသ ဦးခေါင်းရတနာ မြတ်အင်္ဂါဖြင့် နမမိ ရိုသေညိုကြိုး လက်ဆောင်မိုး၍ ရှိခိုးပါ၏။ ကင်္ကာ ကင်္ကာယ ကင်္ကာမြေအတွင်း၌ ဝါလူကရှိကြကုန်သော သဲတို့သည် အပက နည်းကြကုန်သေး၏။ နိဗ္ဗုဒ္ဓဘုံစက်သိမ်း၍ ငြိမ်းတော်မူကြကုန်ပြီးသော ဇိနာ နှောက်ယှက်ဖန်လာမန်ငါးဖြာကို အရိယာမဂ်ဘုံရောင်စက်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့က အနန္တ သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ တေဇိနေသ ထိုဘုရားရှင်တို့ကို၎င်း၊ ဒေသတို့ 512000 နှစ်ကျိပ်ရှိသူကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ ဓမ္မင်္စ တရားတော်မြတ်ကို၎င်း၊ သံဃေသ တပိသ သံဃာတော်မြတ်ကို၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာ နမာမိ ရှိခိုးပါ၏။ နမကာရနုဘာဝေန ဤသို့ရှိခိုးပူဇော် ဖူးမြော်မှန်းလျောကတော်ရသော ပဏာမကုသိုလ်စေတနာကြောင့် သဗ္ဗေ ခပ်သိမ်းကုန်သော ဥပဒဝေ ဘေးရန်တို့ကို ဟိတဝါ ပယ်ဖြောက်၍၊ အနိကအန္တရာယာပိ တပါးမက များလှသွယ်သွယ် အန္တရာယ်တို့သည်လည်း အသေသသော အကြွင်းအကျန်မရှိသောအားဖြင့် ဝိနဿန္တု ပျောက်ပျက်ပါစေကုန်သတည်း။ ဗုဒ္ဓအနုဏ္ဏမရိယာသုသင်္ခယေ၊ ဗုဒ္ဓအနုဏ္ဏသုဟလာဒိသင်္ခယေ၊ ဗုဒ္ဓရိယခေပကုလက္ခကပ္ပကေ ဝန္ဒာမိတေ စိရနိရကမေ အဟံ။ သုသင်္ခယေ ဘုရားအဖြစ် ပါရမီပုည ဖြစ်ခဲ့ရသော ခုနှစ်သင်္ချေတွင်၌ အနုဏ္ဏမရိယာ ဗြဟ္မဒေဝ ဘုရားစလျက် ရေတွက်ကိန်း 125000 ကုန်သော ဗုဒ္ဓသုလုသခင် ဘုရားရှင်တို့သည် ဥပ္ပေစိတု ပွင့်တော်မူကြကုန်ပြီ။ ဒိသင်္ခယေ နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ အနုဏ္ဏသုဟလ ဂေါတမလျက် စသည်လျက် ဆင်းရဲတွက်သော 382000 ကုန်သော ဗုဒ္ဓသစ္စာသိမြင်ဘုရားရှင်တို့သည် ဥပ္ပေစိတု ပွင့်တော်မူကြကုန်ပြီ။ ခေ ပါရမီစထွေ ဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ရိယာတကျိပ်နှစ်စုကုန်သော ဗုဒ္ဓဘုရားရှင်တို့သည် ဥပ္ပေစိတု ပွင့်တော်မူကြကုန်ပြီ။ လက္ခကပ္ပကိ ကမ္ဘာတသိန်းတွင်၌ ဘကူ ဘဒ္ဒုမူရဘုရားမှာ ဂေါတမတိုင် ရေတွက်ခဲ့သော တကျိပ်ခြောက်ဆူကုန်သော ဗုဒ္ဓဘုရားရှင်တို့သည် ဥဗ္ပဇ္ဇိန္ဓု ပွင့်တော်မူကြကုန်ပြီ။ တေ စည် ဒါ နိဒာဂမေ 512000 နှစ်ကျိပ်ရှစ်ဆူကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရံ ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ Sambuddhe ဒွိသိံသာ sabbādesaṃ sabbaguṇaṃ sabbadukhaṃ labhatu me savisāya sahisāya. Sabbabuddhamahātejaṃ sabbaññutañāṇavaraṃ sabbasattru sabbabhayā vinassantu asesato. Sabbādesaṃ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော sabbaguṇaṃ ဂုဏ်တော်ပေါင်းနှင့် ပြည့်စုံတော်မူသော aṭṭhavīsaṃ နှစ်ကျိပ်ရှစ်ဆူကုန်သော sambuddhe လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် me မမ ဘုရားတပည့်တော်အား sabbadukkhaṃ ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahātejaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော ပဉ္စဗုဒ္ဓ ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိန်သော အာနုဘော်အားဖြင့် sabbasattru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhayā လုံးစုံသောဘေးပေါင်းတို့သည် asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေတည်း။ Sambuddhe dvītiṃsā dvādasassa ime buddhā ekaṭṭhiṃsā sabbe buddhā duṭṭhiṃsā mahābuddhā tiṃsavīsā buddhā santi tiṭṭhiṃsā buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှစ်ဆူကုန်သော sambuddhe လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvīsaṃ နှစ်ကျိပ်ရှစ်ဆူကုန်သော ime buddhā မြတ်စွာဘုရားကိုယ်တော်မြတ်ကြီးသည်လည်းကောင်း sabbe လုံးစုံကုန်သော ekaṭṭhiṃsā buddhā သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း duṭṭhiṃsā သုံးကျိပ်နှစ်ဆူကုန်သော mahābuddhā မြတ်စွာဘုရားတို့သည်လည်းကောင်း tiṃsavīsā နှစ်ကျိပ်ရှစ်ဆူကုန်သော tiṃsavīsā aṭṭhavīsā နှစ်ကျိပ်ရှစ်ဆူကုန်သော buddhā မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း tiṭṭhiṃsā buddhabhāvanā 33 ဖြာသော ဗုဒ္ဓဘာဝနာတို့သည်လည်းကောင်း santi သုံးပုံသူ အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhā ထိုမြတ်စွာဘုရားတို့သည်လည်းကောင်း ete buddhaguṇe ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း အဟံ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhā ထိုမြတ်စွာဘုရားရှင်တို့ကိုလည်းကောင်း ete buddhaguṇe ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း အဟံ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း saṅghañca သံဃာတော်ရှင်မြတ်တို့သည်လည်းကောင်း dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း အဟံ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသောအန္တရာယ်အပေါင်းတို့သည်လည်း asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe dvītiṃsa dvādasassa sahassake tiṃsasattasahassāni gaṅgāyaṃ suṇṇavāluke Parājitvā mahābhū le namāmi tiracchānamahaṃ. Tisatthamissa saṅghissa ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အထ ဝီသော နှစ်ကျိပ် ရှိစူးကုန်သော သမ္ဗုဒ္ဓဿ လေးသစ္စာမှ ဉာဏ်ရောင်လျံ ဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvārasahassassa sahassake နိဗ္ဗာန်ကိန်းအောင်း ဆက်မွေလျောင်းသည့် 12000 ကုန်သော သမ္ဗုဒ္ဓဿ လရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မျက်ပုံခေါင်တို့ကို၎င်း၊ pañcasatasahassāni သောင်းတိုက် စကြဝဠာ ကုံဝါရောင်ရှောင်ဖိတ် ကုံဝါရောင်ရှိန် 5 သိန်းကုန်သော သမ္ဗုဒ္ဓဿ နေရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မျက်မုနိန်တို့ကို၎င်း၊ gaṅgāyaṃ ဂင်္ဂါမြစ် လင်း မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu ဖုံလေး mahā ဖုံလေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓဿ မြတ်စွာဘုရားတို့ကို၎င်း ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုး ရှိခိုးကန်တော်ပါ၏ အရှင်ဘုရား။ Tesaṃ ဂင်္ဂါ ဝါလူ သဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်၎င်း၊ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကို၎င်း၊ saṅghassa ပရိယတ္တိတာဝန်၊ ပฏิပတ်တိတာဝန်တို့ကို အားသွန်ကြိုးပမ်း ထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကို၎င်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော်ပါ၏ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံ စေတနာတို့ကြောင့် sabbe အလုံးစုံကုန်သော upaddave ဥပဒြဝေါတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kesati purato, pañca buddhā mahātejā mama sīse nisīdati. Dibbatītā maṃ rakkhantu hotu me jayamaṅgalakaṃ. Sabbepi me namāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. အထဝီသ နှစ်ကျိပ် ရှိစူးကုန်သော သမ္ဗုဒ္ဓဿ လေးသစ္စာမှ ရွှေညသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ gacchati ကြွရောက် ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañca buddhā သံဃုပ္ပမယ ငါးဆူသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ nisīdati မြကြည်ရွှင်ပြုံး သီတင်းသုံးတော်မူပါပေသတည်း။ Dibbatītaṃ ဒိဗ္ဗတိတာ နေရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Appaṭiguṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi အလုံးစုံလျှင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကို၎င်း၊ sabbaso အလုံးစုံကုန်သော sāvakānañca အဂ္ဂသာဝကအပေါင်းတို့ကို၎င်း namassāmi ဦးနိမ့်မှန်လျော် ကန်တော်ပါ၏။ Etena tissavaccanena ဤမှန်သောသစ္စာစကားကြောင့် me မမတပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။ Sambuddhe aṭṭhavīsati dvādasasahassasahassake pañcasatasahassāni namāmi sirasāmahaṃ. Appakāvālukagangānantānibbutājinā tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Sambuddhe aṭṭhavīsati dvādasasahassasahassake pañcasatasahassāni namāmi sirasāmahaṃ. Appakāvālukagangānantānibbutājinā Ṭhitaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. အထဝီသံ သုံးပါးဘဝ သုံးလောကတွင် ဉာဏရောင်ဖိတ်အောင်ဘိ စိတ်နှင့် နှစ်ကြိမ် ရှိစုကုန်သော သမ္ဗုဒ္ဓေစ တဆောင် ဗမာဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း dvādasassa sahassake နိဗ္ဗာန်ကိန်းအောင် ဆန်းမွေလရောင်သီး 12000 ကုန်သော သမ္ဗုဒ္ဓေစ လရောင် ဗမာဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း viṃsasattasahassāni သောင်းထိုင် စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေစ နေရောင် ဗမာဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း ahaṃ အကျွန်ုပ်သည် sirasā ဦးခေါင်း ရတနာ မြတ်အင်္ဂါဖြင့် namāmi ရိုသေညွတ်ကြိုး လက်ဆုံမိုး၍ ရှိခိုးပါ၏။ Gaṅgā gaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော Jinā နှောင့်ယှက်ဖန်လာ မၢၼ်ငါးဖြာကို ariya မဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန် te jinesa ထိုဘုရားရှင်တို့ကို၎င်း tesaṃ ထို 512000 နှစ်ကြိမ်ရှိစုကုန်သော ဘုရားရှင် မရေမတွက်နိုင်သော ဘုရားရှင်တို့၏ dhammassa တရားတော်မြတ်ကို၎င်း saṅghassa တပည့်သား သံဃာတော်မြတ်ကို၎င်း ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော paṇāma ကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောက်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddha anunna mariyā dutiṅkhaye, Buddha anunna duhalā diṭiṅkhaye, Buddha ariyake pakulakkhā kappake, vandāmi te siranirakame ahaṃ. Dutiṅkhaye ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေတွင်၌ anunna mariyā Brahmā devā ဘုရားစလျက် ရေတွက်ကိန်း 125000 ကုန်သော Buddha သုလုသခင် ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Diṭiṅkhaye နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ anunna duhalā ဂေါတမလျက် စသည်လျက် ဆင်ရေတွက်သော 382000 ကုန်သော Buddha သစ္စာသိမြင်ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Khe ပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ariyā တစ်ကြိမ်နှစ်ဆူကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Lakkha kappake ကမ္ဘာတစ်သိန်းတွင်၌ bhikkhu ပတုမူရဘုရားမှာ ဂေါတမတိုင်ရေတွက်ခဲ့သော တစ်ကြိမ်ခြောက်ဆူကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Te siranirakame 512000 နှစ်ကြိမ်ရှိစုကုန်သော မြတ်စွာဘုရားတို့ကို ahaṃ တပည့်တော်သည် ādaraṃ ရိုသေစွာ vandāmi ရိုသေပန်စွာ ရှိခိုးပါ၏ဘုရား။ Sambuddhe aṭṭhavīsañca sabbadeshaṃ sabbaguṇaṃ sabbasukhaṃ labhatu me savijjāya sahisasāya. Sabbabuddhamahātejaṃ sabbaññutañāṇavaraṃ sabbasattru sabbabhayā vinassantu asesato. Sabbādisaṃ ဘုန်းတန်ခိုး အာနုဘော်နှင့် ပြည့်စုံတော်မူသော၊ sabbaguna ဂုဏ်တော်ပေါင်းနှင့် ပြည့်စုံတော်မူသော၊ aṭṭhavīsa နှစ်ကျိပ် ရှိဆူကုန်သော၊ sambuddhissa လေးသစ္စာမှ ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် မေ မမ ဘုရားတပည့်တော်အား sabbadukkha ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahatisaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော pañcapattha ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိသော အာနုဘော်အားဖြင့် sabbasattaru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhaya လုံးစုံသောဘေးပေါင်းတို့သည် asesato သော ခြွင်းချက်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekatthiṃsa sabbe buddhā duṭṭhiṃsa mahābuddhā pañcavīsa buddhā santi diṭṭhiṃsa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှိဆူကုန်သော sambuddhissa လေးသစ္စာမှ ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ် ရှိဆူကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekatthiṃsa buddhassa သုံးကျိပ်တဆူကုန်သော မြတ်စွာဘုရားတို့သည်လည်းကောင်း၊ duṭṭhiṃsa သုံးကျိပ်နှစ်ဆူကုန်သော mahābuddhassa မြတ်စွာဘုရားတို့သည်လည်းကောင်း၊ pañcavīsa နှစ်ကျိပ် ရှိဆူကုန်သော pañcavīsa aṭṭhavīsa နှစ်ကျိပ် ရှိဆူကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ diṭṭhiṃsa buddhabhāvena 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူအား အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း၊ ete buddhaguṇassa ထိုမြတ်စွာဘုရား၏ ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇassa ထိုမြတ်စွာဘုရား၏ ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်အပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe aṭṭhavīsañca dvādasañca sahassake pañcasatasahassāni gaṅgāyaṃ sunaṇṇavāluke parājitvā mahāphuṇḍe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှိဆူကုန်သော sambuddhassa လေးသစ္စာမှ ဉာဏ်ရောက်လျှင်ဖိတ် ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasañca sahassake နိဗ္ဗာန်ကင်းအောင် ဆက်မွေလျောင်းသည့် 12000 ကုန်သော sambuddhassa လာရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်းမြတ်ဘုန်းကောင်းတို့ကိုလည်းကောင်း၊ pañcasatasahassāni သောတိုက်စကြဝဠာ ဂုဏ်ဝါရောင်ရှောင်ဖိတ် ဂုဏ်ဝါရောင်ရှိန် 5 သိန်းကုန်သော sambuddhassa နေရောင်ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်းမြတ်မုနိန်တို့ကိုလည်းကောင်း၊ Gaṅgāya ဂင်္ဂါမြည်လင်း မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu ဖုန်လေး မဟာဖုန်လေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော taṃ purisā မြတ်စွာဘုရားတို့ကိုလည်းကောင်း အဟံ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုးရှိခိုး ကန်တော့ပါ၏ အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း၊ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း၊ saṅghassa ပရိယတ္တိတာဝန်၊ ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ အဟံ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော့ပါ၏ အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe အလုံးစုံကုန်သော upaddave ဥပဒ္ဒဝေါတရားတို့ကို hitvā ပယ်ဖြောက်၍ anekā antarāyā ပြီးများပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kissati purato pañcabuddhā mahātejā mama sīse nisīdeti. Dibbātītā maṃ rakkhantu hotu me jayamaṅgalakaṃ. Sabbepi me sā namāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. Aṭṭhavīsa နှစ်ကျိပ် ရှိဆူကုန်သော sambuddhe ca လေးသစ္စာမန် ရွှေညသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ kissati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañcabuddhā သံဃုပ္ပမယ ငါးဆူသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ nisīdeti မြကြည်ရွှင်ပြုံး သီတင်းသုံးတော်မူပါပေသတည်း။ Dibbātītā ဒိဗ္ဗာတီတနေ ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Āpatti guṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi အလုံးစုံလျှင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ sabbaso အလုံးစုံကုန်သော sāvakānañca အဂ္ဂသာဝကအပေါင်းတို့ကိုလည်းကောင်း namassāmi ဦးနှိမ့်မှန်လျော် ကန်တော့ပါ၏။ Etena saccavajjena ဤမှန်သောသစ္စာစကားကြောင့် me မမတပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။